མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡང་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་ཁག་ན་མ་མཛད་དེ་ཡོད་མཁན། དྲིན་ཅན་དགེ་བའི་བཤེས་གཉེན་ལྷན་རྒྱས། དེ་ན་ཙོགས་ལ་དེ་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཞུ་ཅེས་དང་མཉམ་པོ། དེ་ནི་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ནི་ག་ཟུག་བུད་ཚར་མཁན་ནི་ཟླ་བ་མང་པོའི་སྔན་ལ་ང་དང་ཡིན། མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ཀ་བོ་དེ་ནི་ང་དང་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུས་ཏེ་ཡོད་མཁན་ནི་དེ་ནི་ང་དང་ཕྱག་དཔེ་བོ་ལེའུ་21ཡོད་མཁན་ནི་ནང་ལེའུ་བཞི་པ་ཚགས་པ་ཞིག་ང་དང་ཞུ་གྲུབ་སྟེ་ནོག། འོ་ད་དེ་རིང་ཡིན་ནི་ང་དང་ལེའུ་ལྔ་པ་ནི་འགོ་འཛུགས་ཏེ་ཅེས་ནོག་ཞུ། སྐྱོད་པ་སང་ཡི་བར་བའི་ནང་ང་དང་མཚམས་བོར་དགོས་ཤེས་པོ་གཙོ་བོ་ཉེ་ཞ་དེ་ནི་ཆོས་ལ་ཐོས་བསམ་མཛད་མཁན་ནི་དེ་ནི་ག་ཟུག་སློབ་མ་མང་པོ་ཞིག་གིས་ཀ་བོ་ང་དང་ཕྱག་དཔེ་དགོས་ཤེས་པོ་ཁག་ཆེན་མོ་འདུག་ཟེར་ཏེ་གསུང་བ་མཛད་མཁན་ནང་བཞིན་ནི་ད་ག་ཟུག་ང་དང་ཝཱ་ར་ཎ་སི་ནི་ཕྱག་དཔེ་ང་དང་ཚང་མས་ཁྱོང་ང་མཛད་དེ་དེ་ནི་ག་ཟུག་གི་ཕྱག་དཔེ་བོ་ཚང་མ་བཀྲམས་ཏེ་ནོག། སོང་པ་སང་ཡིན་ན་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་ལས་གཙོས་པའི་ཚོགས་མི་ལྷན་རྒྱས་སེ་དེ་ནི་ཡི་ཕྱག་དཔེ་ཐོག་ལ་ཐུགས་བརྩོན་མང་པོ་མཛད་དེ་ཡོད་དེ་ནོག། སོང་པ་སང་ད་ཉེ་ཞ་ཚང་མའི་ཕྱག་དཔེ་འཕྲོད་དེ་ནོག་ལེ། ད་ཡི་ཕྱག་དཔེ་བའི་ནང་ང་དེ་ནི་ག་ཟུག་གི་ཡིག་གྲངས་དེ་ནས་ད་དག་ས་ཡི་ལེའུ་ནང་བཞིན་བཅོ་ན་དེ་ནི་ལེའུ་ལྔ་པ་འཁོར་བའི་སྡུག་བསྔལ་ཞུ་མཁན་ནི་ཐོག་པའི་ཁ་གཟིགས་ཀ་མཛད་ཅུ། སོང་པ་སང་ཡི་བའི་ནང་ང་49པའི་ཁ་ཆ་རུག། ད་བོད་ཡིག་གི་ཨང་གྲངས་49པའི་ཐོག་ཁ་གཟིགས་ཀ་མཛད་ཧེ་ལེ། སོང་པ་སང་ད་ཐར་རྒྱན་ནི་ནང་ན་གཙོ་བོ་དེ་ནི་ག་ཟུག་ང་དང་ཡིན་སྡོམ་སྐོན་མ་ཁག་ཆེན་མོ་རྒྱ་ཁ། ཐར་རྒྱན་ནི་སྡོམ་མི་ནང་དེ་ནི་ག་ཟུག་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་དང་། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་བ་མཛད་དེ་ད་དོན་དག་སྤྱི་སྡོམ་དྲུག་ཡོད་དེ་ནོག། ད་དེ་བའི་ནང་ནས་ཁག་ཆེ་ཤོས་པོ་རྒྱུ་ནི་བདེ་གཤེགས་སྙིང་པོ་སྟེ་ཞུ་ནོག། ད་ག་ཟུག་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ། ཡང་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ། ཡང་མེད་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ས་བོན། ཡང་མེད་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རིགས་སུ་གྱུར་ཏེ་ཡིན་ནོག་ཟེར་ཏེ་ད་གསུངས་པ་སང་ད་དེ་བོ་ལ་དེ་ང་དང་རྒྱུ་བདེ་བར་གཤེགས་པའི་སྙིང་པོ་ཞུས་ཏེ་དེ་ནི་ག་ཟུག་སེམས་ཅན་ཚང་མ་ཡོད་མཁན་པོ་ཡིན་ནོག། ད་རྒྱུ་བདེ་གཤེགས་སྙིང་པོ་ཡོད་པ་ཙམ་ཞིག་གིས་འགྲིག་ག་ནོག་ཟེར་ན་རྒྱུ་བདེ་གཤེགས་སྙིང་པོ་ཡོད་པ་ཙམ་ཞིག་གིས་འགྲིག་ག་མ་ནོག། དེ་ཡོད་མཁན་པོའང་སེམས་ཅན་ཚང་མ་ཡོད་ཀྱག་པ་དེ་ནང་ནས་ཡང་དེ་ནི་ག་ཟུག་ཞིག་ག་ཡོང་དགོས་ས་ནོག་ཞུ་ན་མཉམ་པོ་འོ་ད་ང་དང་རྟེན་ནི་མི་ལུས་རིན་ཆེན་མཆོག་ཞུས་ཏེ་ད་མིའི་ལུས་རྟེན་ཅིག་ག་ཡོང་དགོས་ས་ནོག། དེ་ནང་ནས་ཡང་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་མཁན། སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་མི་ཞིག་ཡིན་ན་དེ་ནི་རྟེན་ཚང་མའི་ནང་ནས་སེམས་ཅན་ཚང་མའི་ནང་ནས་རྒྱལ་ཤོས་པོ་དེ་བོ་ཡིན་ནོག། དེ་མི་ཡི་ལུས་རྟེན་བཟང་པོ་བོའི་ཐོག་པའི་ཁ་ནས་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པའོ་དེ་བོའི་ཁ་ནས་ང་དང་ཐོན་ཐུབ་པ་ནོག་ཟེར་ཏེ་ད་གསུངས་པ་སང་རྟེན་ནི་མི་ལུས་རིན་ཆེན་མཆོག་ཟེར་ཏེ་གསུངས་ནོག། ད་མི་ལུས་རིན་ཆེན་ག་ཟུག་ང་དང་དལ་འབྱོར་18་དང་དད་པ་རྣམ་གསུམ་ལྡན་ཏེ་ཡོད་མཁན་ཅིག་གཅིག་པོ་ཞིག་གིས་འགྲིག་ག་ནོག་ཟེར་ན་དེ་བོའང་འགྲིག་ག་མི་ནོག། ཀ་བོ་ཁྱེར་ཏེ་ན་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་པ་ཟེར་ཏེ་དེ་ནི་དགེ་བའི་བཤེས་གཉེན་ཞུ་མཁན་པོ་མ་ཁག་ཆེན་མོ་ནང་ནས་ཆེན་མོ། ག་ཟུག་དགེ་བའི་བཤེས་གཉེན་ནི་ཡང་ནས་ཡང་དུ་ག་ཟུག་ང་དང་སྐུལ་མ་བཅོས་ཏེ་ལམ་སྟན་ན་མ་མཛད་ན་དེ་ང་དང་ཚང་མ་ལེ་ལོའི་གཞན་དབང་ང་སོང་། རྣམ་གཡེང་ངི་གཞན་དབང་ང་སོང་། ཆོས་སྒྲུབ་ཅེས་སི་དུས་ཤིག་ཡོད་ན་ཡང་དེ་བོ་ང་དང་རྟག་འཛིན་ཡ་མེད་ན་དེ་བོ་ང་དང་རང་ཚང་མའི་དུས་པོ་ལེན་མ་ནེ་མ་ཐུབ་པ། སྙར་མ་ནེ་མ་ཐུབ་པ་བུད་ཆ་ཅེས་སི་འཇིགས་སྣང་ཡོད་དེ་ནོག། དེ་སོང་པ་སང་རྐྱེན་དགེ་བའི་བཤེས་གཉེན་ཞུ་མཁན་པོ། ཆོས་ཀྱི་ལམ་ལ་སྐུལ་ལ་མཛད་མཁན། ཆོས་ཀྱི་ལམ་ལ་ཁྲིད་ལ་མཛད་མཁན་ནི་འོ་ད་མ་ཁག་ཆེན་མོ་ཞིག་ཡིན་ནོག་ཟེར་ཏེ་ད་དེ་དགེ་བའི་བཤེས་གཉེན་རྐྱེན་དགེ་བའི་བཤེས་གཉེན་ཞུ་མཁན་པོ་ནོག། ད་དགེ་བའི་བཤེས་གཉེན་ལ་ད་ང་དང་སྣ་ཁ་བཞི་ཡོད་མཁན་ནི་ནང་ནས་ཡང་དོན་དག་པོ་དེ་ནི་ང་དང་དགེ་བའི་བཤེས་གཉེན་ཀ་བོ་མཁས་པ་ཡིན་མཁན་ནང་དེ་ནི་ཉམས་ལེན་ཡོད་མཁན་གཉིས་ཀའི་ཆ་རྐྱེན་ཚང་སྟེ་ཡོད་མཁན་ནི་སོ་སོ་སྐྱེ་བོ་དགེ་བའི་བཤེས་གཉེན་པོ་མ་ཁག་ཆེན་མོ་ནང་ནས་ཆེན་མོ་ཡིན་ནོག་ཟེར་ཏེ་གསུངས་པ་མཛད་ཀྱག་ཧ་ལ་ལེ། ད་དགེ་བའི་བཤེས་གཉེན་བསྟེན་ཏེ་ཡིན་ཟེར་མཁན་ནི་གཅིག་པོ་ཞིག་མེན་པ་ལ་ཐབས་ནི་དེ་ཡི་གདམས་ངག་སྟེ་ཟེར་ཏེ་གསུངས་པ་མཛད་དེ་དེ་ནི་ག་ཟུག་དགེ་བའི་བཤེས་གཉེན་ནི་གསུང་ང་མཛད་མཁན་ནི་གདམས་ངག་པོ། བླ་མ་བརྒྱུད་པ་བར་མ་ཆད་པ་ཉམས་ལེན་ནི་ཡོང་མཁན་ནི་དེ་ནི་དེ་ཀ་བོ་ཆུ་བོའི་རྒྱུན་མ་ཆད་ད་ཡོང་མཁན་ཙོགས་ཉམས་ལེན་ནི་དྲོད་མ་ཡོལ་མཁན་ནི་ཆོས་པོ། འོ་ད་དེ་ནི་ག་ཟུག་གདམས་ངག་གི་ཚུལ་ལ་ཡོད་དེ་ནོག། དེ་གདམས་ངག་པོ་ང་དང་རང་ཚང་མས་ཉམས་ལེན་བཅོ་དགོས་ཤེས་ཅན་ཁག་ཆེན་མོ་ནོག་ཟེར་ཏེ་ད་དེ་བོ་ཐབས་ནི་དེ་ཡི་གདམས་ངག་སྟེ་ཟེར་ཏེ་གསུངས་ནོག་ཧ། ད་དེ་གདམས་ངག་པོ་ཉམས་ལེན་བཅོ་ན་ཅི་ཆ་ནོག་ཟེར་ན་དེ་ནི་ང་དང་འབྲས་བུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་ཐོབ་ཐུབ་བ་ནོག། དེ་བོ་ཐོབ་ཐུབ་ན་དེ་ནི་ང་དང་གཞན་ཕན་ནི་བྱ་བ་རླབས་ཆེན་པོ་ཞུ་ནའང་ནུས་པ་ཆེན་པོ་ཞུ་ནའང་འོ་ད་དེ་ནི་ང་དང་སེམས་ཅན་ནི་འགྲོ་དོན་རྒྱ་ཆེན་མོ་བོ་དེ་སྟེང་ནས་དེ་ནི་ང་དང་སྒྲུབ་ཐུབ་བ་ནོག་ཟེར་ཏེ་ད་ཕྲིན་ལས་སྟོང་པའི་འགྲོ་དོན་མཛད་ཟེར་ཏེ་གསུངས་པ་མཛད་མཁན་པོ་ད་སྤྱི་སྡོམ་དྲུག་དེ་བོའི་ནང་ཡོང་ང་ནོག། སོང་པ་ས་ནས་ད་ང་དང་ད་དེ་རིང་དེ་བོའི་ནང་ནས་དེ་ནི་ག་ཟུག་ད་དགེ་བའི་བཤེས་གཉེན་ནི་གདམས་ངག་ཞུ་མཁན་པོའི་ནང་ན་འཕྲོས་ཏེ་ཡོངས་ཏེ་ནོག། འཕྲོས་ས་བོ། སོང་པ་ས་ནས་དགེ་བའི་བཤེས་གཉེན་ནི་གདམས་ངག་པོ་ལ་དེ་ནི་ང་དང་གདམས་ངག་སྣ་ཁ་བཞི་ཙམ་ཡོད་དེ་ནོག་ཧ་ལ་ལེ། ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག། འོ་ད་མདང་ང་ལ་ང་དང་མི་རྟག་པ་ག་ཟུག་སྒོམ་དགོས་ཤེས་ཟེར་མཁན་ནི་སྐོར་ལ་ཚང་མ་ཞུས་ཏེ་ནོག། ད་ཅི་ཞུ་ན་ང་དང་ཡིན་ན་མི་རྟག་པ་ཟེར་མཁན་པོ་བསམ་བློ་རྒྱལ་ལ་ཞིག་བཏང་མ་ཐུབ་ན། ད་ནི་ག་ཟུག་ང་དང་མི་ཚེ་འདི་ནི་ཁ་མགོ་འཁོར་རེ་ཆ་མཁན་ཚང་མའི་ཁ་མ་ནེ་བསམ་པ་བོ་ཤུགས་ཆེན་མོ་ཞིག་དེ་བོའི་ཁ་བཏང་སྟེ་དེ་བོའི་ཁ་ནེ་ང་དང་ཀ་བོ་ཨི་དཀའ་ངལ་ཅིག་ཡོང་ན་གདོང་ལེན་བཅོ་བ་མི་ཐུབ་ཅེས། འོ་དེ་རིང་སྐྱིད་པོ་ཞིག་ཡོང་ན་ཚོད་མ་ནེ་མེད་མཁན། འོ་རང་ངི་ཚོད་མ་ནེ་ཟུན་མ་ནེ་མ་ཐུབ་མཁན་ནི་དེ་ཟུག་གི་ང་དང་དཀའ་ངལ་མང་པོ་ཞིག་ཡོང་ང་ནོག། སོང་པ་སང་ད་དེ་ཙོགས་གི་དེ་ནི་ག་ཟུག་གི་མི་ཚེ་འདི་ནི་ཁ་སེམས་པ་ཡང་ཅེས་ཅན། མི་ཚེ་འདི་ནི་ཁ་མིག་ཡང་ཅེས་ཅན། མི་ཚེ་འདི་ནི་ཁ་ང་དང་གོད་ལ་ཆ་ཅེས་སི་འཇིགས་སྣང་ཅན་ནི་ཨི་ཅ་ལག་ཆ་ངན་ཆུང་ངུན་གུན་ནི་ཐོག་ག་དེ་ནི་ང་དང་མ་ཡེངས་ཏེ་ཆ་ཅེས་སི་འཇིགས་སྣང་ཡོད་དེ་ནོག། སོང་པ་སང་དེ་བོའི་ཕི་ཡ་དེ་ནི་གཙོ་བོ་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་ཞུ་ན་མཉམ་པོ་ཨིན་ན་མི་ཚེ་ག་མི་ཆགས་ཅེས་སི་ཕི་ཡ་དེ་ནི་ག་ཟུག་མི་རྟག་པ་སྒོམ་པའི་གདམས་ངག་པོ་ལྟ་ན་མཛད་དེ་ནོག། སྲིད་པའི་བདེ་བ་ལ་ཆགས་པའི་གཉེན་པོ། དེ་ནི་ང་དང་ག་ཟུག་ང་དང་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྟན་པ། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྟན་པ། དེ་ནི་ང་དང་བྱང་ཆུབ་མཆོག་གི་གོ་འཕང་རིན་པོ་ཆེ་སྒྲུབ་ཅེས་སི་ཕི་ཡ་ཐབས་མ་ཤེས་མཁན་ནི་གཉེན་པོ་ལ་དེ་ནི་ང་དང་ག་ཟུག་གི་ད་བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག་ཟེར་ཏེ་གསུངས་པ་ནོག། འོ་ད་དེ་ནང་ནས་ད་དེ་རིང་ང་དང་ཞི་བའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག་ཟེར་ཏེ་གསུངས་པ་མཛད་དེ་ནོག་ཧ། ད་དེ་རིང་ང་དང་ལེའུ་ལྔ་པ་འཁོར་བའི་སྡུག་བསྔལ་ཞུ་མཁན་པོ་དེ་བོ་ཨིན་ནོག། ད་དེ་བོའི་ཁ་གཟིགས་ག་མཛད་ཧེ་ལེ། དེ་ལྟར་མི་རྟག་པར་ཤི་ཡང་ཅི་ལྟོས་ཏེ་ཡང་སྐྱེ་བར་འགྱུར་བ་མ་ཡིན་ནམ། ད་བདེན་པའི་ང་དང་ཨི་བསམ་བློ་མ་མི་མང་པོ་ཡོང་ནོག་ཧ། ཤི་ན་ཅི་ཧ་ལ་ཡོད། ང་དང་ཡང་སྐྱེ་ཅེས་ཡིན་ནོག་པ་ཟེར་ཁན་ནི་སྤེ་ར་བོ་ཡིན་ནོག་དོན་དག་པོ། ང་དང་སྔན་ལ་དེ་ལྟར་ཞུ་ན་ད་སྔན་ལ་མི་རྟག་པ་སྐོར་ལ་མ་མང་པོ་ཞིག་གསུངས་ནས་ཡོང་ཟེར་ནོག་པ། དེ་ཟུག་གི་བདེན་པའི་ཕྱི་སྣོད་ཀྱི་འཇིག་རྟེན་མི་རྟག་པ། ནང་བཅུད་ཀྱི་སེམས་ཅན་མི་རྟག་པ། གཞན་མི་རྟག་པ། རང་མི་རྟག་པ། འོ་དེ་ནི་དེ་ཚོ་དེ་ནི་ང་དང་ནམ་འཆི་ཆ་མེད། ཚེ་ལ་ངེས་མེད། འཆི་བའི་འགལ་རྐྱེན་མང་བ། འཚོ་བའི་མཐུན་རྐྱེན་ཉུང་སྟེ་ཡོད་ཁན་དེ་ཟུག་འདུག་པ་ཡིན་ན་ཡང་། ད་མི་རྟག་པ་ཟེར་ཁན་བོ་སུ་ཞིག་ག་སླེབས་ཅེས་ཡིན་འགྲོ་པ། ཤི་སྟེ་ཆ་ཅེས་ཡིན་འགྲོ་པ། ཡང་ལྟོ་ཆས་ཤིག་མེད་ཀྱག་ཅི་ཡ་ཞུ་ན་ཡང་སྐྱར་ང་དང་ཚང་མ་སྐྱེ་ཅེས་ཅན་མེན་ནོག་ག་ཧེ་ཟེར་ཁན་ནི་དྲི་བ་འོ་ཡོང་ས་ནོག། ད་གལ་ཏེ་སྐྱེས་ཏེ་སྟིང་ན་ཅི་ཆ་ནོག་ཟེར་ན། སྐྱེས་ཙ་ན་ལྷ་མིའི་ལོངས་སྤྱོད་ཕུན་སུམ་ཚོགས་པ་ཐོབ་སྟེ་འོང་། ད་རུང་རེ་བ་ཆེན་མོ་ཞིག་ཁུར་ཏེ་ད་ཀ་བོ་ང་དང་སྟིང་ན་ཤི་སྟེ་སྟིང་ན་ཡང་སྐྱར་སྐྱེ་ཡ་ནོག་པ། སྐྱེས་ཙ་ན་དེ་ནི་ལྷ་དང་མིའི་ལོངས་སྤྱོད་ཕུན་སུམ་ཚོགས་པ་ཞིག་ང་དང་ཐོབ་ཅེས་སི་ཕི་ཡ་སྐྱེ་ཡ་ནོག། དོན་དག་པོ་ལྷ་མིའི་གོ་འཕང་ཡ་ང་དང་ལྷ་ཡི་ལུས་རྟེན་མི་ཡི་ལུས་རྟེན་འོ་དེ་ཟུག་གི་ལུས་རྟེན་ཅིག་གི་ལེན་ཅེས་ཤིག་ན་ཆ་ན་དེ་ན་ནའང་ནོར་ལོངས་སྤྱོད་ཕུན་སུམ་ཚོགས་པ་ཅན་ནི་ང་དང་མི་ཞིག་ག་ནོར་ལོངས་སྤྱོད་ཕུན་སུམ་ཚོགས་པ་ཅན་ནི་ལྷ་ཞིག་ག་དེ་ནི་ང་དང་སྐྱེ་ཅེས་ཅན་མེན་ནོག་ག་ཧེ་དེ་ཟུག་སྐྱེ་ཡ་ནོག་བསམ་ཁན་ནི་རེ་བ་འོ་ཡོད་ཀྱག། བདག་ལ་དེས་ཅི་མ་ཆོག་སྙམ་ན། དེ་ནི་ཅི་ཡང་མི་འགྲིག་ང་དང་ཞུ་ནོག་ད། འོ་མིའི་ལུས་རྟེན་ཕུན་སུམ་ཚོགས་པ་ཞིག་ནོར་ལོངས་སྤྱོད་ཅན་ཞིག་ག་སྐྱེས་ན་ཅི་ཡང་མི་འགྲིག། ལྷ་ཡི་ལུས་རྟེན་ཕུན་སུམ་ཚོགས་པ་ཞིག་ག་སྐྱེས་ན་ཅི་ཡང་མི་འགྲིག་ཟེར་ཏེ་ཟེར་ར་ནོག། ད་དེ་ཚོ་བསམ་བློ་ཡོང་ན། འོ་ཡི་བསམ་བློ་ང་དང་ཚང་མ་ཡོང་ང་ནོག་ཨ། དེ་ནི་སྲིད་པའི་བདེ་བ་ལ་ཆགས་པ་ཡིན་ནོ། ད་དེ་ཁྱོད་རང་བསམ་བློ་འཁོར་ཁན་བོ་ཅི་ནོག་ཞུ་ན། ཁམས་གསུམ་འཁོར་བ། འོ་དེ་ནི་ང་དང་འཁོར་བའི་ནང་ང་གནས་སྐབས་པའི་བདེ་བ་ཡོད་དེ་ནོག། གནས་སྐབས་པའི་འཁྲུལ་ཆས་ཅན་མང་པོ་ཡོད་དེ་ནོག། འོ་དེ་བོ་ལ་དེ་ནི་ཁྱོད་རང་ཆགས་པ་སྐྱེས་ཏེ་ནོག་ཧེ་ཟེར་ཏེ་ད་དེ་བོ་གསུང་ང་མཛད་དེ་ནོག་ལན་བོ་ལ། དེའི་གཉེན་པོ་འཁོར་བའི་ཉེས་དམིགས་བསྒོམ་པར་བཤད་པ་སྟེ། ད་དེའི་གཉེན་པོ་ཞུ་ན་དག་ས་ང་དང་ལྷ་མིའི་ལོངས་སྤྱོད་ཕུན་སུམ་ཚོགས་པ་ལ་ཆགས་ཏེ་ཡོད་ཁན་ནི་དེ་བོ་ཆགས་པ་མེད་ཁན་ཅོ་ཅེས་སི་ཕི་ཡ་ད་འཁོར་བའི་ནང་ང་སྐྱོན་ཞུ་ནོག་ད་ཉེས་དམིགས་ཞུ་ན་འཁོར་བ་དེ་ཙོགས་ཤིག་འཁོར་ན་སྐྱོན་ཅི་ཡོད་དེ་ནོག་ཟེར་ཁན་ནི་དེ་བོ་སྐོར་ལ་དེ་ནི་ང་དང་ཡང་ག་ཟུག་ཞིག་ག་ཐུགས་བསམ་སལ་ཅན་དེ་བོ་སྐོར་ལ་བཤད་དེ། ད་དེ་བོ་ལ་དེ་ནི་ང་དང་སྡོམ་མི་ནང་གསུང་ང་མཛད་དེ་འདུག། འཁོར་བའི་སྡུག་བསྔལ་བསྟན་པ། སྡོམ་ནི། འདུ་བྱེད་ཀྱི་ནི་སྡུག་བསྔལ་དང་། དེ་བཞིན་འགྱུར་བའི་སྡུག་བསྔལ་དང་། སྡུག་བསྔལ་གྱི་ནི་སྡུག་བསྔལ་ཏེ། གསུམ་གྱིས་འཁོར་བའི་ཉེས་དམིགས་བསྡུ་ཞེས་པ་སྟེ། ད་ཡི་བོའི་ནང་ཅི་ནོག་ཞུ་ན། དེ་ནི་འཁོར་བའི་ནང་ང་ད་སྡུག་བསྔལ་མ་མང་པོ་ཡོད་དེ་ནོག་ཨ། དཔེར་ན་དམྱལ་བ་ལ་ཚ་གྲང་གི་སྡུག་བསྔལ། ཡི་དྭགས་ལ་བཀྲེས་སྐོམ་གྱི་སྡུག་བསྔལ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ། ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། མི་ལ་སྐྱེ་རྒ་ན་འཆི་ཡི་སྡུག་བསྔལ། ད་རུང་དེའི་ཐོག་པའི་ཁ་མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་གསུངས་སོ། ད་མི་ཙོགས་ཤིག་ཡིན་ནའང་སྡུག་བསྔལ་ཆེན་པོ་བརྒྱད་ཡོད་དེ་ནོག་ཨ། འོ་ད་དེ་སྡུག་བསྔལ་བོ་ཚང་མ་བསྡོམས་ཏེ་ཁྱོང་ན་དེ་ནི་ཀ་སྡུག་བསྔལ་བོའི་ནང་ཡོང་ང་ནོག་ཟེར་ན། འདུ་བྱེད་ཁྱབ་པར་འདུ་བྱེད་ཀྱི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ་ཞུ་ཁན་ནི་འོ་ད་དེ་གསུམ་པོའི་ནང་བསྡུས་ཏེ་ཡོང་ང་ནོག་ཟེར་ཏེ་གསུངས་ནོག། སོང་པ་སང་དེ་ཚང་མ་ཅི་ནོག་ཟེར་ན་འཁོར་བའི་སྐྱོན་ཡིན་ནོག་ཟེར་ཏེ་གསུངས་ནོག། ཞེས་པ་སྟེ། ད་དེ་བོ་ལ་ང་དང་ཡིན་དེ་བོ་གསུང་བ་མཛད་དེ་འདུག། དཔེའི་སྒོ་ནས་སྡུག་བསྔལ་གསུམ་བསྟན་པ། ད་ཅི་ནོག་ཟེར་ན་དཔེའི་སྒོ་ནས་བསྟན་དགོས་ཤེས་ཅན་ནི་དོན་དག་པོ་ཅི་གྱུར་ཏེ་ཡོད་དེ་ནོག་ཞུ་ན། དཔེའི་ཐོག་པའི་ཁ་ནས་བསམ་བློ་བཏང་ན་ལས་སླ་མོ་ཞིག་ག་ཧ་གོ་ཅེས་སི་ཕི་ཡ་ང་དང་ཡིན་ཐབས་ཤིག་ཡོད་པ་སང་དེ་བོ་ལ་དཔེའི་སྒོ་ནས་བསྟན་ན་མཛད་དེ་ཡོད་དེ་ནོག། ད་དཔེའི་སྒོ་ནས་སྡུག་བསྔལ་གསུམ་བསྟན་ཅེས་པོ་ལ་ཅི་ནོག་ཟེར་ན། དེ་ལྟར་སྡུག་བསྔལ་གསུམ་པོ་དེ། ད་དེ་ཙོགས་སྔན་ལ་བཤད་ཁན་ནི་སྡུག་བསྔལ་གསུམ་ཡོད་དེ་ནོག་ཨ། ཀ་བོ་ང་དང་ཁྱབ་པར་འདུ་བྱེད་ཀྱི་སྡུག་བསྔལ་ནང་གཅིག། སྡུག་བསྔལ་གྱི་སྡུག་བསྔལ་ནང་གཉིས། འགྱུར་བའི་སྡུག་བསྔལ་ཞུ་ཁན་ནང་གསུམ། དེ་གསུམ་པོ་དཔེའི་སྒོ་ནས་བཤད་ན། འདུ་བྱེད་ཀྱི་སྡུག་བསྔལ་ནི་འབྲས་མ་སྨིན་པ་དང་འདྲའོ། འགྱུར་བའི་སྡུག་བསྔལ་ནི་འབྲས་དུག་དང་འདྲེས་པ་ཟ་བ་དང་འདྲའོ། ཡ་སྡུག་བསྔལ་གྱི་སྡུག་བསྔལ་ནི་འབྲས་ཀྱི་སྟེང་དུ་ཕོལ་འབྱུང་བ་དང་འདྲའོ་ཟེར་ཏེ་གསུངས་པ་འདུག་པ། ད་ཅི་ཡིན་ཀྱག་ཞུ་ན། ད་ང་དང་ཡིན། ཁྱབ་པར་འདུ་བྱེད་ཀྱི་སྡུག་བསྔལ་ཟེར་ཁན་བོ་འབྲས་མ་སྨིན་ཁན་ཙོགས་ཤིག་ཡང་གྱུར་ཏེ་ཡོད་དེ་ནོག། སྐྱོད་ད་འབྲས་མ་སྨིན་མཁན་པོ་ཟ་ན་ཅི་ཆ་ཆ་ནོག་རང་དེ་ནི་ང་ཏང་སྐྱོན་ལེབ་ཤེས་ཟེར་ནོག་ཨ། འགྱུར་བའི་སྡུག་བསྔལ་ནི་འབྲས་དུག་དང་འདྲེས་པ་དང་འདྲའོ། ད་འགྱུར་བའི་སྡུག་བསྔལ་པོ་འབྲས་བུ་སྨིན་ཏེ་ཡོད་ན་ཡང་འབྲས་བུའི་ནང་དུག་འདྲེས་ཏེ་ཡོད་ན་ཁོ་ཐག་ཆོད་དེ་ང་ཏང་སྐྱོན་ལེབ་ཤེས་ཟེར་ནོག་ཨ། སྡུག་བསྔལ་གྱི་སྡུག་བསྔལ་ཟེར་མཁན་པོ་འབྲས་ཀྱི་སྟེང་དུ་ཕོལ་འབྱུང་བ་དང་འདྲའོ། དེ་ནི་འབྲས་ཟེར་ན་ང་ཡང་མ་ནི་ང་ཏང་ཅི་ཞོག་ག་རེ་ད་སྐྱོན་མ་ཆེན་མོ་ཡོང་ཅེས་ཡོད་མཁན། ད་སྐྱོན་ཆེན་མོའི་ནང་ནས་ཆེན་མོ་ཡོང་ཅེས་ཅན་ནི་ད་དེ་ཟུག་ཅིག་ང་ཏང་དཔེར་ན་གཟུགས་པོའི་ནང་ཀོ་བ་དེ་འབྲས་བུ་ཟོས་ཏེ་དེ་བའི་ཁ་ནས་དེ་ནི་ང་ཏང་འབུ་སྲིན་མ་མང་པོ་ཞིག་གི་མ་འཕེལ་ཏེ། གཟུགས་པོའི་ནང་གནོད་པ་བཏང་ཅེས་ཅན་ནི་གནོད་སྐྱེལ་བཏང་མཁན་ནི་འབུ་སྲིན་མང་པོ་ཞིག་འཕེལ་ཏེ་ཆ་ཙོགས་འོ་ད་དེ་ཙོགས་དེ་ང་ཏང་དཔེར་ན་དེ་ཙོགས་ཤིག་ཡིན་ནོག་ཟེར་ཏེ་གསུངས་པ་ནོག་ཡ། འོ་དེ་གསུངས་པ་སང་ད་དོན་དག་པོ་དེ་ནི་ང་ཏང་ཨི་ཁའོ་ཁྱབ་པར་འདུ་བྱེད་ཀྱི་སྡུག་བསྔལ། ཡ་འགྱུར་བའི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ་ཟེར་མཁན་ནི་སྡུག་བསྔལ་གསུམ་པོ་ཅི་ཡིན་ནོག་ཞུ་ན་ད་ང་ཏང་མི་ཚེ་ནང་ང་ཨི་འཁོར་བའི་ནང་ང་ཆགས་ན་འོ་ད་དེ་སྡུག་བསྔལ་བོ་ཁྱེད་རང་ཚང་མ་ཡོང་ང་ནོག་ཟེར་ཏེ་གསུངས་པ་ནོག། ད་དེ་བོ་ལ་དེ་ནི་རང་གི་ངོ་བོའི་སྒོ་ནས་སྡུག་བསྔལ་གསུམ་བསྟན་པ། ད་རང་གི་ངོ་བོའི་སྒོ་ནས་ཞུ་ན་རང་རང་སོ་སོའི་མཚན་ཉིད། རང་རང་སོ་སོའི་ཁྱད་ཆོས་སོགས་པའི་ཁ་ནས་སྡུག་བསྔལ་གསུམ་པོ་བསྟན་ན་ཀ་ཏོ་ཞུ་ནོག། ཡང་སྡུག་བསྔལ་གསུམ་པོ་དེ་རང་གི་ངོ་བོའི་སྒོ་ནས་བཤད་ན། འདུ་བྱེད་ཀྱི་སྡུག་བསྔལ་ནི་ཚོར་བ་བཏང་སྙོམས་པ་ཡིན་ནོ། འགྱུར་བའི་སྡུག་བསྔལ་ནི་ཚོར་བ་བདེ་བ་ཡིན་ནོ། སྡུག་བསྔལ་གྱི་སྡུག་བསྔལ་ནི་ཚོར་བ་སྡུག་བསྔལ་ཡིན་ནོ་ཟེར་ཏེ་གསུངས་ཟེར་ཏེ་འདུག་པ། ད་ཅི་ནོག་ཞུ་ན། སྡུག་བསྔལ་གསུམ་མའི་ནང་ན་ཡང་ཁོ་རང་ཐོག་པའི་ཁ་ནས་བཤད་ན། ཁོ་རའི་ཕྱོགས་ནས་བཤད་ན་དཔེར་ན་འདུ་བྱེད་ཀྱི་སྡུག་བསྔལ་ཟེར་མཁན་པོ་དེ་ནི་ཅི་ནོག་ཟེར་ན་ཚོར་བ་བཏང་སྙོམས་པ་ཡིན་གསུངས་ནོག། ད་ཅི་ནོག་ཟེར་ན་སྡུག་བསྔལ་ཟེར་མཁན་པོ་མང་ཆེ་རིག་པོ་ཚང་མ་ཚོར་བའི་ཁ་རག་ལས་ཏེ་ཡོད་ནོག། ཚོར་བ་མི་བདེ་བ། ཡ་འོ་ད་དེ་སོང་པ་ས་ནི་ད་ཚོར་བ་བཏང་སྙོམས་ཟེར་ཏེ་མང་སྟེ་མ་ནི་རྩོག་པོ་ནང་ནས་རྩོག་པོ་ཞིག་མེན་པ་ལ་མ་ནི་མེད་མཁན་ཅིག་ཡང་མེན་པ་ལ་ཡོད་ཡོད་ཡོད་མཁན་པོ་ལ་དེ་ནི་ང་ཏང་ཚོར་བ་བཏང་སྙོམས་པ་ཞུ་ནོག་པ། སོང་པ་སང་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཟེར་མཁན་པོ་ཚོར་བ་བཏང་སྙོམས་པ་ཡིན་ནོག་ཞུ་ནོག། ང་ཏང་རང་ཚང་མས་ལས་སླ་མོ་ན་མཉམ་པོ་ཧ་གོ་ཐུབ་བ་མེན་ནོག། སྐྱོ་ད་ལ་ད་རྟིང་མ་ཡང་ཡོག་ནའང་གསུངས་པ་ནོག། འགྱུར་བའི་སྡུག་བསྔལ་ཟེར་མཁན་པོ་ཚོར་བ་བདེ་བ་ཡིན་ནོག་ཞུ་ནོག། འགྱུར་བའི་སྡུག་བསྔལ་ཟེར་མཁན་པོ་ཚོར་བ་བདེ་བ་ཀ་བོ། དེ་ནི་ང་ཏང་ཁོ་འགྱུར་བྱ་ཆེན་ཆ་ག་ནས་ཡིན་པ་སང་དེ་བས་ན་ཁོ་སྐྱིད་པོའང་ཡོད་མཁན། དེ་ནི་ཁོ་བར་ག་ང་ཏང་ནག་ཐིབ་དང་ཙོགས་ཡང་ཡོང་མཁན་ཡིན་ནའང་དུས་མ་ཡུན་རིང་མོ་ཞིག་མ་ནི་མ་འགོར་མཁན་ཙོགས་སུ་སོང་པ་སང་དེ་ནི་དེ་བོ་ལ་ཚོར་བ་བདེ་བའི་སྣང་བ་ཡོང་ཅེས་ཡིན་ཀྱག་ཞུ་ནོག། ད་སྡུག་བསྔལ་གྱི་སྡུག་བསྔལ་ནི་ཚོར་བ་སྡུག་བསྔལ་བ་ཡིན་ནོག་ཟེར་ནོག། ད་སྡུག་བསྔལ་གྱི་སྡུག་བསྔལ་ཟེར་མཁན་པོ་ཚོར་བ་སྡུག་བསྔལ་ག་ཟུག་ཡིན་ནོག་ཞུ་ན་སེམས་སི་ནང་ང་དེ་ནི་ག་ཟུག་བདེན་པའི་དཀའ་ངལ་མ་ཆེན་མོ་བཏང་མཁན་དུས་ཡུན་རིང་མོའི་ནང་ང་ང་ཏང་ག་ཟུག་སེམས་སི་ནང་ང་མི་འདོད་པའི་སྣང་བ་མང་པོ་ནང་མི་འདོད་པའི་ཚོར་བ་ཤུགས་ཆེན་མོ་བཏང་པ་སང་འོ་ད་དེ་བོ་དེ་ནི་ང་ཏང་སྡུག་བསྔལ་གྱི་སྡུག་བསྔལ་འགྱུར་ཏེ་ཡོད་དེ་ནོག་ཟེར་ཏེ་གསུངས་ནོག། ད་སྡུག་བསྔལ་སྡུག་བསྔལ་བོ་ཚོར་བ་སྡུག་བསྔལ་བོ་ཁོ་རང་ཡིན་ནོག། དེ་ནི་ག་ཟུག་འགྱུར་བའི་སྡུག་བསྔལ་བོ་ཚོར་བ་བདེ་བ་ཡིན་ནོག། དེ་ནི་ང་ཏང་འདུ་བྱེད་ཀྱི་སྡུག་བསྔལ་བོ་ཚོར་བ་བཏང་སྙོམས་པ་ཡིན་ནོག་ཟེར་ཏེ་གསུངས་ཟེར་ད་བོ་ད་དེ་ཚགས་པ་དེ་རིང་ང་ཏང་ད་སྡུག་བསྔལ་གསུམ་ནང་འབྲེལ་ཏེ་སྡུག་བསྔལ་གསུམ་དཔེའི་སྒོ་ནས་ག་ཟུག་ཞིག་ཡིན་ནོག་བསྟན་ཏེ་ནོག་ཅུ། སྡུག་བསྔལ་གསུམ་རང་རང་སོ་སོ་ངོ་བོའི་སྒོ་ནས་ཡང་མེན་ན་མཚན་ཉིད་དི་སྒོ་ནས་ཡང་མེན་ན་ཁོ་རང་རང་ཡི་ཕྱོགས་པའི་ཁ་ནས་ག་ཟུག་ཞིག་གྱུར་ཏེ་ཡོད་ཟེར་མཁན་པོ་ཚང་ཀ་བསྟན་ཏེ། ད་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།